ଜୁହାର, ଜୟ ମା ସମଲେଇ। ସ୍ୱାଗତ କରୁଛେଁ ଆପଣମାନଙ୍କର ଚ୍ୟାନେଲ୍ ଅନିଲ ସାହୁ ବ୍ଲଗ୍। ହଁ। ତ ଦାଦା, ଗୀତ୍ ଗାଇବେ? ହଁ, ଗାଇମି। ଇଏ ଧରିଥିଲେ ଯେ। ଧର ଟିକେ। ଅଶୋକ ସଜବର କଲକତ କଚଲ, କଲକତ କଚଲ। ଅଶୋକ ସଜବର ରଲ ରବ ସବ ଟକ ଟକ ଟବ, ରଲ ରବ ସବ ଟକ ଟକ ଟବ। ଦେଖ ବହ ବଡ଼ ପଲର, ଦେଖ ବହ ବଡ଼ ପଲର। ଇହାଦେ ଆକାର ଲଗାମି। ଆଶା କା ସଜବାରା କାଲା କାତା କାଚଲା, କାଲା କାତା କାଚଲା। ଆଶା କା ସଜବାରା ରାଲା ରାବା ସାବା ଟକା ଟକା ଟାବା, ରାଲା ରାବା ସାବା ଟକା ଟକା ଟାବା। ଦେଖା ବାହା ବାଡ଼ା ପାଲାରା, ଦେଖା ବାହା ବାଡ଼ା ପାଲାରା। ଆଇ ହର୍ଷେକାର ଲଗାମି। ଏ ଇସି କିସି ଜିବିରି କିଲି କିତି କିଚିଲି, କିଲି କିତି କିଚିଲି। ଇସି କିସି ଜିବିରି ରିଲି ରି ବିସି ବି ଟିକି ଟିକି ଟିବି ଦେଖିବି ବିଡ଼ି ପିଲିରି, ଦେଖିବି ବିଡ଼ି ପିଲିରି। ଇହାଦେ ଲଗାମି ହର୍ଷଉକାର। ଏ ଉଷୁକୁ ସୁଜୁବୁରୁ କୁଲୁ କୁତୁ କୁଚୁଲୁ, କୁଲୁ କୁତୁ କୁଚୁଲୁ। ଉଷୁକୁ ସୁଜୁବୁରୁ ରୁଲୁ ରୁବୁ ସୁବୁ ଟୁକୁ ଟୁକୁ ଟୁବୁ ଦୁଖୁ ବୁହୁ ବୁଡୁ ପୁଲୁରୁ, ଦୁଖୁ ବୁହୁ ବୁଡୁ ପୁଲୁରୁ। ଆଏ ମାତ୍ରା ସବୁ ଲଗେଇଦେମି। ଆସ କେସେ ଯିବରେ କଲିକତାକୁ ଚାଲ, କଲିକତାକୁ ଚାଲ। ଆସ କେସେ ଯିବରେ ରେଲରେ ବସିବ, ଟିକଟ କାଟିବ, ଦେଖିବ ହାବଡ଼ା ପୋଲରେ, ଦେଖିବ ହାବଡ଼ା ପୋଲରେ। ଇ ଗାନା ଏ। ହଁ। ତ ଆମର୍ ଚ୍ୟାନେଲ୍କେ ଏତେ ଟାଇମ୍ ଦେବାର୍ ଲାଗି ବହୁତ ବହୁତ ଧନ୍ୟବାଦ ଦାଦା। ଆଉ ଦେଖଲ, ଦାଦା ବହୁତ ମାତ୍ରା ମାନେ ଲଗେଇ କରି ଯେନ୍ତା ଗୀତ୍ ଗାଇଲେ, ଆଉ ଯଦି ଭଲ୍ ଲାଗଲା ବେଲେ ଆମର୍ ଚ୍ୟାନେଲ୍କେ ଟିକେ like, comment and share, subscribe କରବାଟା ନି ଭୁଲବ।